ບວດນຳ ສະຫວັດດີ ຄືເລີຍເນາະ ພີ່ນ້ອງ ຢືນລໍຫຍັງກໍຕອນນີ້ນະ? ຮະ? ຍັງພໍເຂົາ ຢືນລໍຫຍັງອະ? ເພິ່ນບວດໃໝ່ເນາະ ຢືນລໍຫຍັງ? ສະຫວັດດີຄ່ະ ຢືນລໍດູ ຢືນລໍຊົມ ເນາະ ໂຊເຟີລົດບັນຄໍເດີ ຕຽມ ໄປປະຈຳລົດນະ ເຮົາຊິໄດ້ເຄື່ອນສົບອອກໄປແລ້ວພີ່ນ້ອງເນາະ ໄປລົດ ອັນນີ້ກໍຄືຢືນລໍ ມັນບໍ່ມີບ່ອນຢືນ ກໍໄດ້ມາຢືນ ໂຊເຟີບັນຄໍເດີ ໄປປະຈຳລົດເດີ. ໂອ້ຍ ໄປນັ່ງຢູ່ໃສ? ເອົາ ກໍສາຍກ້ອງ ພີ່ນ້ອງ ຄວາມເຕ້ຍເພິ່ນຫັ້ນນະ ແນມບໍ່ເຫັນ ຊ້ຳ ບໍ່ເຫັນ ມີແຕ່ຊັ້ນ ເບິ່ງວ່າເຂົາຊິໄປ ຜູ້ຢູ່ເຕ້ຍຢູ່ທາງຫຼັງເນາະ ຜູ້ຢູ່ສູງຢູ່ທາງໜ້າ ຈະເປັນຊານນະຄັບ ຕອນນີ້ກຳລັງຈະເຄື່ອນສົບນ້ອງປາແລ້ວຄັບພີ່ນ້ອງຄ່ະ ທີນີ້ກຳລັງມ້າງໂລງຢູ່ພີ່ນ້ອງເນາະ ມ້າງຊິ້ນສ່ວນອອກ ຂົນອອກທີລະໜ້ອຍ ທີລະໜ້ອຍ. ໂອ້ ຊິມາຕຳສະຫຼານສາວນີ້ ຈັບດີໆເດີ ຈັບດີໆເດີເຮີ້ຍ. ກໍຊິຂົນອອກທີລະໜ້ອຍພີ່ນ້ອງເອີຍ ໄດ້ເວລາລົງປ່າແລ້ວພີ່ນ້ອງເນາະ. ອ່ະ ຊ່ວຍກັນພີ່ນ້ອງເຮົາ ພາຍຫຼັງທີ່ເອົາສົບອອກຈາກເຮືອນແລ້ວ ກໍນຳອົບນຳຫອມ ສະສາງລ້າງສວຍເນາະ ຕາມຮີດຄອງປະເພນີເນາະ. ບໍ່ວ່າແຕ່ເຄີຍ ແລະ ຊ່ວຍກັນພີ່ນ້ອງເນາະ ທຸກພາກສ່ວນ. ຖືວ່ານາທີສຸດທ້າຍແລ້ວ ກໍຈະໄດ້ລົງອົບລົງເຢັນແລ້ວບາດນີ້ເນາະ. ເຄື່ອງທີ່ຢູ່ໃນນີ້ແມ່ນໄດ້ເອົາໄປເບິດນີ້ເນາະ. ຊ່ວຍກັນຫາມພີ່ນ້ອງເອີຍ. ເອົາ ພໍສອນໄປທາງໃດຕົ້ນກັນ ຕົ້ນ ເຂົ້າຕອກ ເຂົ້າຕອກແຕກກັນໄດ້ຢູ່ທາງລົດນະ ໄປເອົາໄດ້ນະ ພໍ່ລ້ຽງ ເອົາລົງມາໃຫ້ພໍ່ສອນເນາະ ກຽມບ້ານ ພີ່ນ້ອງຈ້າ ໂດຍ ໃຫ້ບໍ່ຖື ພີ່ນ້ອງ ພີ່ນ້ອງມັນຊິຄວ່ຳ ພໍໄປເອົາແດ່ເດີ. ໂລງເພິ່ນຂຶ້ນລົດພີ່ນ້ອງ ຊິປະກອບ ແລ້ວກໍຊິໄດ້ເຄື່ອນສົບອອກ. ລົດມັນຄືອຽງແທ້ບໍ່ຮະ? ລົດເພິ່ນຄືອຽງແທ້ບໍ່? ເພິ່ນກໍຊິເຄື່ອນອອກປ່າພີ່ນ້ອງ. ແມ່ຂາວແມ່ຊີກໍຊິໄປຢືນຖ້າຢູ່ໂຮງຮຽນພຸ້ນແຫຼະພີ່ນ້ອງເອີຍ ໂຮງຮຽນບ້ານເຮົາ. ອໍ ນີ້ໆ ໄດ້ແລ້ວ ບ່ອນຢືນ ບ່ອນເດີນຕາມລາງນັ້ນນີ້ ບ່ອນເດີນຕາມລາງນັ້ນນີ້ແຫຼະ. ເອົາ ລຸງ ເຮົາຍ່າງຕາມລາງແດ່ເດີ. ຖືວ່າຂອບອົກຂອບໃຈອີກ ເຮົາຍ່າງຕາມລາງແດ່ເດີ. ເນາະ ທາງທີມງານເຮົາຖ່າຍທຳມື້ນີ້ ຢູທູບເບີເຮົາ ອາໄສເກັບຂະໜົມ ອາໄສເກັບຂະໜົມ. ອ້າວ ຄຸນອານຸຊິໄດ້ຂີ່ກັບໃຜຊັ້ນບໍ່? ໂອ້ຍ ປະກອບພີ່ນ້ອງ. ຊ່ອຍກັນພີ່ນ້ອງເອີຍ. ໃຜກໍບໍ່ຢາກໃຫ້ມັນເກີດດອກພີ່ນ້ອງ ແຕ່ວ່າມັນເກີດມາແລ້ວກໍຈຳເປັນຕ້ອງຍອມຮັບເນາະ. ກໍເປັນ ອັນ ຈະບອກໄວ້ເລີຍວ່າງານນີ້ເພິ່ງເຄີຍເຫັນງານຄັ້ງແລກພີ່ນ້ອງ ແບບຂ້າມປີພີ່ນ້ອງເອີຍ. ກໍເວົ້າກັນຢູ່ກັບຄຸນອາວຕັ້ງແຕ່ເມື່ອຄືນວ່າ ເປັນຜີ 2 ປີໄດ໋ນີ້ນະ ບໍ່ແມ່ນຜີ 2 ເດືອນພີ່ນ້ອງ. ປົກກະຕິເພິ່ນຖືກັນແຖວບ້ານເຮົາເນາະ ແຕ່ວ່າອັນນີ້ຈະບໍ່ຮູ້ຫຼືເປົ່າເນາະ. ຂໍອະໄພຫຼາຍໆ ພີ່ນ້ອງທີ່ບໍ່ເອົາຂຶ້ນມາ. ຊຸບຊິບຫຍັງກັນນະ ຮະ? ກ້ອງຈ້ອງຢູ່ເດີ. ຊຸບຊິບຫຍັງໜູ? ວ່າມາດຽວນີ້ ວ່າມາດຽວນີ້ ຊຸບຊິບຫຍັງກັນ? ບໍ່ໄດ້ເດີ ບໍ່ໄດ້ເດີ ແນວນີ້ເດີ. ໄປພຸ້ນ ພຸ້ນ ຕາມ ໄຕ່ແມ່ສອນໄປ ໄຕ່ແມ່ສອນໄປ ໄປ ໄຕ່ແມ່ສອນໄປ ພຸ້ນລະ ພຸ້ນລະ ໄປກ່ອນ. ເອົ້າ ເຂົາກໍມາຫັ້ນນັ້ນເດ້ນະ. ອ້າວ ໃບເງິນອອກແລ້ວນະ ໃບເງິນອອກແລ້ວ. ບໍ່ເຫັນຊ້ຳ ເງິນປິວລົງໃນຕະຄອງນັ້ນ. 10 ຕັນບໍ່ ປິວລົງນະ. ໂອ້ຍ ເບິ່ງເລກມັນເດີ ຈະແມ່ນເດ້. ອັນນີ້ກັນແລ້ວພີ່ນ້ອງ ຊິໄດ້ເຄື່ອນສົບກ່ອນ. ຢູ່ໃສກໍ ເຮົາວ່າຊິຖ້າຢູ່ນະ. ເທີ ฉัນຊິຂີ່ລົດກັບໃຜເທີ? ມີລົດໄໝຄະ? ຂີ່ ฉัນໄມ່ມີລົດນະ. ฉัນກໍໄມ່ມີຄ່ະ. ເດີນໄປເຫລອ? ເດີນໄປກໍເດີນຊິ. ເດີນໄປດ້ວຍກັນຈ້າ. ເດີນໄປດ້ວຍກັນພີ່ນ້ອງ ເດີນໄປເດີນມາ. ໄດ້ເວລາສະຕາດແລ້ວພີ່ນ້ອງເນາະ. ຂໍອະໄພຫຼາຍໆເດີພີ່ນ້ອງ ຄຳເວົ້າຄຳຈາຕົວໃດບໍ່ສຸພາບກໍໄດ້ນະພີ່ນ້ອງ ມັນເປັນອາໂລຂອງສາວເອື້ອຍເນາະ. ອັນຄົນກໍຢືນລໍພີ່ນ້ອງ ຢືນລໍເຄື່ອນສົບຫັ້ນນະ ຢືນລໍໄປນຳຫຼັງສົບພີ່ນ້ອງ. ຫຼາຍເຕີບໄດ໋ ຄົນກໍໄດ້ເຕັມຢູ່ ເຕັມເດີ່ນຢູ່ ຄົນທີ່ມາຮ່ວມງານເນາະ ງານຊາປະນະກິດນັ້ນເອງນະຄະ. ລົດກຳລັງເຄື່ອນ ຕອນແລກວ່າຊິໄປເກັບອັນ ຜົນອັນຮາກແກ້ວນຳເພິ່ນພີ່ນ້ອງເອີຍ ໄປແລ້ວຈອດໃຫ້ຂ້ອຍແດ່ເດີ ຈັດໃຫ້ ແມ່ສອນໄປກ່ອນແລ້ວເດີພີ່ນ້ອງເອີຍ. ຫິວອັນຫວດໄປແລ້ວ. ຕອນນີ້ກຳລັງຈະເຄື່ອນສົບອອກ ເອົາເຄື່ອນສົບອອກພີ່ນ້ອງ ຂໍອະໄພ. ຄຸນອາ ຄຸນອາໄປກ່ອນເດີ ໄດ້ມືດຽວນີ້. ໂອ້ຍເນາະ ອັນນີ້ກໍໄດ້ຂັບລົດກໍໄດ້ ໄປກ່ອນ. ນີ້ພີ່ນ້ອງເນາະ ໄປ ບໍ່ເຄີຍຍ່າງກ່ອນສົບດອກພີ່ນ້ອງ ແຕ່ວ່າເພິ່ນຊິຫວ່ານຊ່ວງໃດ ວ່າຊ່ວງພຸ້ນແຫຼະເນາະ ເລີຍໂຮງຮຽນພຸ້ນແຫຼະເນາະ. ຫວ່ານເຂົ້າຫັ້ນນະພີ່ນ້ອງ ມັນຈະມີແຕ່ລະງານ ແຕ່ລະງານກໍຊິຈັ່ງຊີ້ແຫຼະພີ່ນ້ອງ ຈັກເພິ່ນຫວ່ານຫຍັງ ກໍບາງຄົນອາດຈະບໍ່ຮູ້ພີ່ນ້ອງເນາະ ວ່າເພິ່ນຫວ່ານຫຍັງ. ດຽວເຮົາໄປເບິ່ງນຳກັນ ແລ້ວຊິອະທິບາຍໃນຄລິບເດີ. ຄົນຫຼາຍໆຢູ່ ຫຼາຍຢູ່ເດ້ພີ່ນ້ອງ ຄົນບັກຫຼາຍໆເນາະ. ຖ່າຍບໍ່ໄດ້ຈັງຫວະ ຈັບສອງມືເລີຍ. ໂອ້ຍ ອັນນີ້ກໍໄດ້ເນາະ ເບິ່ງ ເບິ່ງ ເລື້ອຍໆ ພີ່ນ້ອງ ໄປພີ່ນ້ອງ ໄປເລື້ອຍໆ ພີ່ນ້ອງເອີຍ ຜົວກໍໄດ້. ຕອນນີ້ກໍຮອດໂຮງຮຽນແລ້ວພີ່ນ້ອງເນາະ ເຄື່ອນສົບໄປປ່າຊ້າເດີ. ສະຫວັດດີຄ່ະ ຈັບສອງມືຜູ້ໃດພີ່ນ້ອງ ກ້ອງກໍໄດ້ພຸ້ນ ເບິ່ງດູ ເປັນມືກ້ອງໃຫ້ເຂົາ ກະຢ່າຖອດ ຮັບກ່ອນ ລົດຮັບກ່ອນ ໄປ ໄປ ບ່າວໄປ. ຄ່ອຍເຄື່ອນໄປທີລະໜ້ອຍ ທີລະໜ້ອຍ. ໂອ້ຍ ຂໍອະໄພ ຢາກໄປຖ່າຍອີ່ຫຍັງອັນນີ້. ແດດພີ່ນ້ອງເອີຍ ມື້ນີ້ນັ້ນ ຍາມເຊົ້າເພາະວ່າໜາວ ຍາມນີ້ເພາະວ່າແດດ. ບໍ່ໄປນຳບໍ່? ໄປຂຶ້ນລົດ. ຄ່ອຍ ໂອ້ຍ ບໍ່ຕ້ອງໄປກ່ອນໃດ໋ ໄປນຳຫຼັງ. ພັກກ່ອນ ພັກກ້ອງໄວ້ກ່ອນ. ໂອ້ຍ ເຕັມໜ້າເຕັມຕາ ຄຸນອ້າວ ເຕັມກ້ອງໜູເລີຍ ເຕັມຄາລາເບວເລີຍນະເຈົ້າຂາ. ແຕ່ພີ່ນ້ອງເອີຍ ອັນ ຢ່າໄດ໋ ຢ່າແຫະຂ້ອຍມາເຂົ້າຮົ້ວນີ້ ເຈົ້ານີ້ ໂອ້ຍ ມັນເຮີຍ ຢ່າໄດ໋ ຊິແຫະຂ້ອຍເຂົ້າຮົ້ວບໍ່ໄດ້ເດັດຂາດເດີພີ່ນ້ອງ. ຮົ້ວອັນນີ້ກໍໄດ້ເນາະ ແຫະໄປແຫະມາຊິລົງຮົ້ວແລ້ວ. ຊິຮອດໂຮງຮຽນແລ້ວພີ່ນ້ອງ ທາງກໍແບບ ອັດຕະເທີໃນທາງກໍໄດ້ພີ່ນ້ອງເອີຍ ທາງໄປກໍໄດ້. ລາວກໍສຽບໄວ້ ຈັກເດ ລາວຄືຟ້າວແທ້ບໍ່ອັນນັ້ນນະ. ເຮົາກໍຊິຈອດລົດໄວ້ຢູ່ທຽງອາສາແດກພີ່ນ້ອງ ແລ້ວກໍຊິໄດ້ເດີນໄປເນາະ. ມາບາດນີ້ທັນແຫຼະ. ນີ້ພີ່ນ້ອງ ເພິ່ນກໍຊິຈອດໃຫ້ສາມະເນນເຮົາຈູງເນາະ. ຝາກໄວ້ນຳເດີ. ພີ່ນ້ອງກໍຊິໄດ້ຈອດລົດຢູ່ນີ້ ເພິ່ນກໍຊິໃຫ້ຈົວໄປກ່ອນພີ່ນ້ອງ ແລ້ວກໍແມ່ຂາວນຳຫຼັງເນາະ. ບາງບ່ອນກໍຊິໃຫ້ແມ່ຂາວໄປກ່ອນນັ້ນເອງ. ຊິຖືກຕ້ອງຈັກຕົວໃດແດ່ພີ່ນ້ອງເອີຍ. ແຕ່ບໍ່ມີສຽງ. ໂອ້ຍ ໝ່ອງທີ່ເຮົາຈະໄປນີ້ກໍຄືມາຖ່າຍອັນທີ່ເພິ່ນຫວ່ານເຂົ້າຕົ້ມຂະໜົມພີ່ນ້ອງເອີຍ. ນີ້ ແມ່ຫວ່ານຂຶ້ນຫຼັງແມ່ ແມ່ຫວ່ານຂຶ້ນຫຼັງແດ່. ໂອ້ຍ ຫວ່ານແຕ່ທາງໜ້າຫຼາຍ. ໄດ້ລະໃບໜຶ່ງ. ກະຊິຫວ່ານແບບນີ້ພີ່ນ້ອງ. ອັນນີ້ຄືຄວາມເຊື່ອເນາະ ຫຼືວ່າຖ້າໃນພະພຸດທະສາສະໜາ ເພິ່ນກະຊິເວົ້າວ່າ ອັນທີ່ຫວ່ານເຂົ້າຕອກແຕກ ຄືແບບວ່າໄປແລ້ວບໍ່ຕ້ອງກັບມາຊີ້ນະ. ຕາຍແລ້ວກະບໍ່ຕ້ອງເກີດ ມັນຈັ່ງບໍ່ທຸກ ຈັ່ງຊີ້ນະພີ່ນ້ອງເນາະ. ຈະເກັບບໍ່ຫຼາຍ ຫຼາຍໂພດອັນນັ້ນນະ. ເອົາໄປເບິ່ງເລກ ເບິ່ງບໍ່ເປັນໄດ້ຫຼາຍໃບຫຼາຍ. ເປັນ ພໍແລ້ວພີ່ນ້ອງເອີຍ ກະຊິໄດ້ເກັບບັນຍາກາດໄວ້ພີ່ນ້ອງ. ຄົນຫຼາຍຫຼາຍພີ່ນ້ອງເອີຍ ຕອນນີ້ກໍຮອດປ່າແລ້ວພີ່ນ້ອງ. ຕອນນີ້ກໍຮອດປ່າແລ້ວພີ່ນ້ອງ. ອັນນີ້ເພິ່ນກໍຊິຂາຍນ້ຳ ອັນນີ້ເພິ່ນກໍຊິຂາຍນ້ຳພີ່ນ້ອງ. ຈະມີທຸກງານນັ້ນແຫຼະຂາຍນ້ຳນັ້ນ. ອັນນີ້ເຮົາມາກິນຕົວນີ້ ມາແລ້ວຕ້ອງຊື້ພີ່ນ້ອງ ນ້ຳກໍໄດ້. ເອົາ ໄປລຸງໄປ ຫາຊື້ນ້ຳ ຊື້ນ້ຳກ່ອນເຂົ້າພີ່ນ້ອງ. ກໍຊິຊື້ທຸກຄົນ ບາງຄົນກໍບໍ່ ຄັນບໍ່ພໍກໍບໍ່ໄດ້ຊື້. ໄປເຂົ້າ. ໂອ້ຍ ໄດ້ຊອງໄວ້ລົງໝາກກະລັອກໝົດເລີຍ. ອະລິອະລໍເນາະ ອັນຜູ້ຖາມນີ້ກໍໄດ້ເນາະ. ເຂົ້າມາກະຫັກໄມ້ຫັກຕອກພີ່ນ້ອງ ກໍເປັນຄວາມເຊື່ອເນາະ. ຫັກໄມ້ແທບທຸກຄົນພີ່ນ້ອງ. ຫາໄມ້ເຮັດຫຍັງ? ຫາໄມ້ເຮັດຫຍັງ? ອ້າວ ຈັກແລ້ວ ໝູ່ພາຫາ ເຮົາກໍບໍ່ຈັກ ບໍ່ຮູ້ສາເຫດ ບໍ່ຮູ້ສາເຫດ. ມາ ໝູ່ພາເກັບ ອ້າວ ສົ່ງເພິ່ນເຂົາວ່າ ຊ່ອຍ ກໍບໍ່ຈັກວ່າກົກປາຍສາເຫດເປັນຈັ່ງໃດ. ໝູ່ມາເຫັນໝູ່ເຮັດແຊວໆ ເຮັດ ລີນ ຫາຟືນບໍ່ນີ້ ຫາຟືນ ຟືນເຮັດໄດ້ບໍ່ນີ້ ພີ່ນ້ອງ. ໄມ້ເປັນໄມ້ຕາຍແກ້ ວ່າງ່າຍໆກໍໄດ້ ແກ້ເອົາ. ເອີ ມ້ຽນສົບແນວນັ້ນ ໄມ້ນີ້ມັນຊິມ້ຽນສົບ ເຜົາເລີຍ. ກຳລັງເຄື່ອນຮ່າງເພິ່ນລົງສູ່ກອງຟອນ ຫຼືວ່າກອງຟືນນັ້ນນະພີ່ນ້ອງ. ກະຄືກັນກັບງານທີ່ເຮົາໄປວັນກ່ອນນັ້ນແຫຼະພີ່ນ້ອງ ທີ່ແຕ່ລະຄົນກໍໄດ້ ມັນເປັນຄວາມເຊື່ອເນາະ ເພິ່ນພາເຮັດພີ່ນ້ອງ ທີ່ຫັກໄມ້ຫັກຕອກມາຊ່ວຍຈູດຊ່ວຍເຜົາເພິ່ນເນາະ. ປາດແມ່ຂ້ອຍ ຜູ້ຫວ່ານເຂົ້າອັນຝົນຫາແກ້ວພີ່ນ້ອງ. ໂອ້ຍ ຕອນນັ້ນກຳລັງປະກອບຢູ່ພີ່ນ້ອງ. ອັນນີ້ເພິ່ນເປີດໂລງ ອັນນ້ຳໝາກພ້າວລ້າງໜ້າພີ່ນ້ອງ. ແຕ່ລະສົບມາ ຈັກແມ່ນຈັກສົບເຕັມກ່ອນ ເບິ່ງແຕ່ເວລາ. ຕອນນີ້ເພິ່ນກຳລັງວາງດອກໄມ້ຈັນພີ່ນ້ອງ ອອກມາຂ້າງນອກ. ຕາຍແລ້ວ ເຫັນຍາພໍ່ແລ້ວວ່າ ໂອ້ຍ. ບັນຍາກາດພີ່ນ້ອງ ຫຼັງຈາກພະສົງເພິ່ນເດີນອອກແລ້ວ ພວກເຮົາກໍເດີນເຂົ້າມາວາງດອກໄມ້ທູບທຽນເນາະ ເອົາຟືນມາວາງສົ່ງສະການຄັ້ງສຸດທ້າຍ. ເພິ່ນກໍຊິໄປທາງເພິ່ນບາດນີ້ກໍໄດ້ເນາະ. ແຕ່ລະງານກໍຄ້າຍໆກັນເບິດນັ້ນແຫຼະພີ່ນ້ອງເນາະ. ຫຼັງຈາກອອກມາແຕ່ກອງຟອນ ມັນກໍຊິມາຕົບນ້ຳອົບນ້ຳຫອມພີ່ນ້ອງເອີຍ ໃບແພໃບເຄື່ອງເນາະ ໄປຜູ້ມາກໍໄດ້. ກໍຊິມາຕົບນ້ຳຫອມແລ້ວຈັ່ງຊິໄດ້ເມືອພີ່ນ້ອງ ເມືອໃຜເມືອລາວບາດນີ້ກໍໄດ້. ຫອມກ່ອນ ຕົ້ມນ້ຳຫອມກ່ອນ. ຈ້າ ຈ້າ. ມາເພີ່ມແທ້ຕານະ ຈະມື່ນຂຶ້ນໄໝ? ພີ່ນ້ອງສັງເກດເຫັນຫຍັງບໍ່? ໃບໄມ້ເພິ່ນ ເວລາເພິ່ນອອກ ເພິ່ນຊິປັດກົ້ນອອກພີ່ນ້ອງ. ມັນເປັນຄວາມເຊື່ອເນາະ ເປັນເຄັດເນາະ ແກ້ເຄັດວ່າຊັ້ນ ປະມານນີ້ແຫຼະ. ແລ້ວລະພີ່ນ້ອງເອີຍ ມີແຕ່ເຜົາຢ່າງດຽວ ບັດນີ້ກໍໄດ້. ໄປຢູ່ບ່ອນດີເດີພໍ່ເອີຍ ບັດນີ້ກໍໄດ້ເນາະ.